ເຈົ້າ ມັນຂັບສະດວກຂຶ້ນ ແລ້ວກໍດີຂຶ້ນ ລົງເກຍດຽວແລ້ວກໍຂັບໄດ້ຕະຫຼອດເສັ້ນທາງເລີຍ. ดีค่ะ วันนี้เซลส์เบย์จากอีซูซุเชียงรายสาขาเชียงของ จะพาทุกคนไปพบกับคุณพรณี ธรรมวงศ์ หรือแม่น้อย เพื่อไปรับฟังประสบการณ์การใช้งานรถยนต์อีซูซุ ดีแม็กซ์ เกียร์อัตโนมัติ 8 สปีด ไปกันเลยค่ะ ກ່ອນໜ້ານີ້ແມ່ນ້ອຍເຄີຍໃຊ້ລົດເປັນເກຍທຳມະດາແມ່ນບໍ່ເຈົ້າ? ຄ່ະ ໃຊ້ເກຍທຳມະດາ ເຈົ້າ ສອງລຸ້ນ. ນີ້ກໍສອບຖາມຄວາມແຕກຕ່າງເຈົ້າ ລະຫວ່າງເກຍທຳມະດາມາເປັນເກຍອໍໂຕ້ເນຍເຈົ້າ ມັນແຕກຕ່າງກັນຈັ່ງໃດຂອງເຈົ້າ ມັນດີຂຶ້ນບໍ່ເຈົ້າ? ເຈົ້າ ມັນຂັບສະດວກຂຶ້ນ ແລ້ວກໍດີຂຶ້ນ ໃຊ້ງານກໍສະດວກສະບາຍ. ເວລາເຮົາຂຶ້ນເນີນເນຍ ເຮົາສາມາດທີ່ຈະຈອດບົນເນີນໂດຍມັນຈະບໍ່ລື່ນບໍ່ໄຫຼເລີຍເຈົ້າ. ລົງເກຍດຽວແລ້ວກໍຂັບໄດ້ຕະຫຼອດເສັ້ນທາງເລີຍ. ແມ່ນ້ອຍກໍໃຊ້ລົດອີຊູຊູມາຫຼາຍລຸ້ນເນາະ. ລຸ້ນລ່າສຸດນີ້ກໍຄື ເອັກຊີຣີເນາະ 8 ສະປີດ ເກຍອໍໂຕ້ເນາະ. ຂັບສະບາຍຂຶ້ນ ສະດວກຂຶ້ນ ມັນກໍລື່ນ ແລ້ວກໍແຮງກວ່າເດີມ ປະຢັດນ້ຳມັນເຈົ້າ. ຖ້າໃຜສົນໃຈເນາະ ຈະອອກລົດໃໝ່ ກໍແນະນຳລົດເກຍອໍໂຕ້ 8 ສະປີດ ຂັບລື່ນ ຂັບສະບາຍ ອີຊູຊູ ຮັບຮອງບໍ່ຜິດຫວັງເຈົ້າ.